ມາສູ່ພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເຊັງນີ້ຄະເນາະ. ມື້ນີ້ກໍແມ່ນຍ້ອນໃນວັນທີ 8 ເດືອນທຸນາ 2025 ນີ້ຄະ. ຕອນຕາໃນລາຍການຂ່າວຄະ ຕອນນີ້ໄດ້ກໍຕິດຕາມຂ່າວງາວກ່ຽວກັບເລື່ອງ ຈອມຊຶກຫຼົງເຈົ້າຍອດຊຶກ ແລະ ດັ່ງລຸກຈຸ້ມຮອດເຖິງສັນລອຍກຸງມາວ ເຈເວງລາງເຄີນີ້ຄະ. ຕິດຕາມຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະເນາະ. ເມື່ອໃນວັນທີ 7 ເດືອນທຸນາ 2025 ນີ້ນະຄະ ອັນເປັນຈອມຊຶກຫຼົງເຈົ້າຍອດຊຶກ ຫົວເປົາຫຼົງຂອງສິວຄືນຈຶ່ງໃຕ້ ທັບຊຶກຈຶ່ງໃຕ້ RCSS/SSA ອ່ອນໂຫລຸກຈຸ້ມຮອດເຖິງທີ່ປາງຕາວິ ສັນລອຍກຸງມາວ ເອິງລອຍຫຼົງ ເຈເວງລາງເຄີເສຍແລະ ໄດ້ຮັບເຮັດເປັນເຈົ້າຕານະຫຼົງ ປ້ອຍຢາດນ້ຳຈ້ອງຊ້ຳ ແລະ ປ້ອຍສາງລ້ອງ ອັນພີ່ນ້ອງເຈົ້າເຄີປະໂອ ແລະ ພີ່ນ້ອງໃຕ້ລອຍ ໂຮມກັນເຮັດສາງນັ້ນວ່ານະຄະ. ເມື່ອຄາວຍາມກາງໃນ 10 ໂມງປາຍນັ້ນກໍຢູ່ທີ່ລຸງກັນຕາມາ ຜູ້ອ່ອນໂຫຊຶກກົ້ນເມືອງ ທົ່ງສັນລອຍກຸງມາວ ໄດ້ອ່ອນໂຫພໍ່ແມ່ກົ້ນເມືອງ ແລະ ຊຶກກົ້ນເມືອງ ໄປຮັບຕ້ອນຈອມຊຶກຫຼົງເຈົ້າຍອດຊຶກ ຫົວເປົາຫຼົງຂອງສິວຄືນຈຶ່ງໃຕ້ຢູ່ນະຄະ. ວາຍເສຜູ້ໃຫຍ່ກົ້ນຫຼົງໃນມຸກຈຸ້ມຂອງສິວຄືນຈຶ່ງໃຕ້ ແລະ ກໍຊຶກກໍຫານ ຮອດເຖິງຍາມນັ້ນກໍຢູ່ທີ່ດັ່ງຫົວເປົາຫຼົງຈອມຊຶກຫຼົງເຈົ້າຍອດຊຶກ ໄດ້ໝອກລັດຂໍ້ຄວາມຕົງຕັກເຖິງພີ່ນ້ອງເຈົ້າເຄີເຂົາກວ່າ. ວາຍເສນັ້ນກໍຈອມຫານເຄີເງິນ ກຽມຫົວເປົາສອງຂອງສິວຄືນຈຶ່ງໃຕ້ ຜູ້ປ້ອງກັນຊຶກທັບຊຶກຈຶ່ງໃຕ້ RCSS/SSA ສືບໝອກລັດຂໍ້ຄວາມກວ່າເໝືອນກັນວ່ານະຄະ. ເອົາຄະ ນີ້ກໍເປັນລອງຕົງໜຶ່ງ ທາງຝ່າຍຈອມຊຶກຫຼົງເຈົ້າຍອດຊຶກ ແລະ ດັ່ງລຸກຈຸ້ມ RCSS ໄດ້ເມືອຮອດເຖິງທີ່ສັນລອຍກຸງມາວ ເຈເວງລາງເຄີແທງນະຄະ. ສືບສຽນແນວຂ່າວຂຶ້ນມາ ຖອມດ້ວຍຂ່າວງາວກ່ຽວກັບເລື່ອງຊຶກຂາງ ແລະ ຊຶກເກົາກ້າງ ໄດ້ຮົບທົບອຸບໂອ້ກັນ ລອງບັນຫາຊຶກເກົາກ້າງ ຢື້ຕາຍຄົນແໜກາງໃຈ ທີ່ເວງກົດຂາຍນະຄະ. ຊຶກຂາງ ແລະ ຊຶກເກົາກ້າງ ໄດ້ຮົບທົບອຸບໂອ້ກັນ ລອງບັນຫາອັນຊຶກເກົາກ້າງ MNDAA ຢື້ຄົນເຄີຂາງ ບາດເຈັບ ລູ້ຕາຍ ເມື່ອພ້ອມກວ່າເຮັດຫ້າມການຂຸດຄຳ ທີ່ບ້ານເປັງ ເອິງເມືອງຈີ ເຈເວງກົດຂາຍ ຈຶ່ງໃຕ້ປະທອງນັ້ນນະຄະ. ເມື່ອໃນວັນທີ 7 ເດືອນທຸນາ 2025 ມື້ວານນີ້ ເມື່ອຄາວຍາມກາງວັນ 2 ໂມງນັ້ນ ທັບຊຶກລອດແລ້ວຊອກຂໍຂາງ KIA ແຫ່ງຄົນໝອກ 20 ກໍມາຮົບທົບຈຸ້ມຊຶກເກົາກ້າງ MNDAA ທີ່ລຸ່ມຊຶກເກົາກ້າງ ອັນປັກໄວ້ທີ່ບ້ານເວງໃໝ່ ເອິງເມືອງຈີ ເຈເວງກົດຂາຍນັ້ນຢູ່ນະຄະ. ທີ່ໃນປາງອຸບໂອ້ກັນນັ້ນ ໄດ້ອຸບໂອ້ກັນລອງອັນຊຶກເກົາກ້າງ MNDAA ຢື້ຄົນແໜກາງໃຈ ສານຂັດການຂຸດຄຳ ທີ່ບ້ານເວງໃໝ່ ເອິງເມືອງຈີ ເຈເວງກົດຂາຍ ເມື່ອເດືອນທຸນາ ໃນວັນທີ 5 ນັ້ນເສຍແລະ ຝ່າຍຊຶກຂາງ KIA ຕຸກຍ້ອນໃຫ້ກຶດປັນການຂຸດຄຳ ແລະ ໃຫ້ເອົາປຸນພອນຈ່ອຍປັນກ້ອນຖືກຍ້າຍຢື້ນັ້ນ ເງິນໜຶ່ງກໍລາເງິນແຂ 600,000 ວ່ານະຄະ. ຄົນເມືອງໃນພື້ນທີ່ລາດແນວ່າໃຈຄະ ເມື່ອວານນີ້ເຂົາອຸບກັນໄວ້ຢູ່ຄະ ເພາະວ່າໃຈເຊິ່ງນັ້ນໄດ້ກໍຄົນເມືອງອ້ານແໜກາງໃຈຄະ ເມື່ອນີ້ ເຊິ່ງກໍເປີດຖອມດ້ວຍກ່ອນຄະ ເຂົາອຸບກັນເຕວ່າຫື ຄົນເມືອງໃນພື້ນທີ່ເອິງເມືອງຈີກໍໜຶ່ງລາດນີ້ໜັງໃນ ຄົນແໜກາງໃຈການຂຸດຄຳ ອັນຊຶກເກົາກ້າງ MNDAA ຢື້ນັ້ນ ໄດ້ລູ້ຕາຍເຖິງທີ່ຫົກກໍ ບາດເຈັບຫົກກໍ ເມື່ອເດືອນທຸນາ ໃນວັນທີ 6 ນັ້ນ ໄດ້ຂຶ້ນລູ້ເສັງທີ່ໂຮງຢາທີ່ເວງກົດຂາຍແທງໜຶ່ງກໍນະຄະ. ເອົາຄະ ນີ້ກໍເປັນຂ່າວງາວລອງບັນຫາຊຶກເກົາກ້າງ MNDAA ນະຄະເນາະ ປຶດຢື້ຄົນເມືອງອັນອອກກວ່າແໜກາງໃຈ ຍ້ອນເປີວ່າຊຶກເກົາກ້າງເຂົາຈະໄດ້ກວ່າຂຸດຄຳ ທີ່ໂຫນ້ຳອັນຄົນເມືອງໃຊ້ຕື້ວ່ານະຄະ. ສືບສຽນແນວຂ່າວຂຶ້ນມາ ຖອມດ້ວຍຂ່າວງາວກ່ຽວກັບເລື່ອງຊຶກເກົາກ້າງຂຶ້ນປ່ອຍປັນຄືນນາງຍິງຫອມ ອັນເຂົາຕີຍອບກວ່າຍາວນັ້ນວ່ານະຄະ. ເມື່ອໃນວັນທີ 7 ເດືອນທຸນາ 2025 ຄາວຍາມວາຍວັນ 3 ໂມງ 30 ມິນິດນີ້ ຊຶກເກົາກ້າງ MNDAA ປ່ອຍປັນຄືນນາງຍິງຫອມ ອາຍຸ 15 ປີຍາວ ຍາມດຽວນີ້ມັນນາງຮອດເຖິງທີ່ເຮືອນເຢ ບ້ານຫຼົງມົນ ເອິງເມືອງຍອ ເຈເວງລາຊຽວ ຊຶ່ງໃຕ້ປະທອງລີງາມຍາວນະຄະ. ໃນຫືນາງຍິງຫອມເຕຫຼອດອອກມາຄືນໃນ ມຸກຈຸ້ມຕົງວົງກົນຫຼາຍຈຸ້ມ ແລະ ສື່ຂ່າວກູຈຸ້ມໆ ໂຮມກັນອອກຂໍ້ປືນເຜົາສານຂັດ ຕຸກຍ້ອນ ແລະ ແຕ້ມດິກສົ່ງຍື່ນເຖິງປ້າ ລຸ່ມພ້ອງຕ່າງຫຼາຍເມືອງ ຈິມເຈີໃນປ້ານະຄະ. ຜູ້ຕົງໜຶ່ງຈ່ອຍແຖມປັນນາງຍິງຫອມ ລາດກວ່າທີ່ຕັ້ງສື່ຂ່າວຜູ້ດອຍຮອກເຂົາວ່າ ໃຈຍາວຄະ ນາງຍິງຫອມໃນຝ່າຍຊຶກເກົາກ້າງເຂົາປ່ອຍອອກມາຄືນຍາວຄະ. ເມື່ອດຽວນີ້ນາງຍິງຫອມມາແຜວຄືນທີ່ເຮືອນພໍ່ແມ່ມັນນາງທີ່ເມືອງຍອຍາວຄະ. ລອງປ້າຢູ່ດີມັນກໍແຄມແລບດີຢູ່ຄະ ອຳເປັນສັງວ່ານະຄະ. ໄດ້ຮູ້ວ່າເມື່ອໃນກໍພໍ່ແມ່ມັນນາງຍິງຫອມ ແລະ ດັ່ງໂຕມັນນາງເຕລົງມາລາຊຽວເສຍແລະ ເປີດຕາໄຖເງົາຫາງເສງ ຍິນຊົມຂອບໃຈເຖິງກູໝູ່ກູຈຸ້ມ ລອງອັນຂັດໃຈຕົງຕື່ນ ເຮັດສ້າງປັນຕາໃຫ້ຫຼອດອອກມານັ້ນວ່ານະຄະ. ສື່ຂ່າວໃນມັນລຳລອງຕາຄົນເມືອງເຮົາຄາກູກໍຄະ ກູຕີຄະ ກູບ້ານກູເມືອງນັ້ນຄະຍາວ ເຮົາຄາທີ່ໄດ້ມໍໃຈຕື້ສື່ຂ່າວ ທີ່ໄດ້ມໍໃຈເຢຍສື່ຂ່າວ ທີ່ໄດ້ຮູ້ປັກເບິ່ງສື່ຂ່າວ ເພາະເຮົາຄາເປັນສັງມາໃນ ເຮົາຄາທີ່ໄດ້ມໍກ້ອງຫາເຂົ້າສູ່ກັນ ສືບສານຖາມຫາກັນ ກ້ອງສານຍ້ອນຕັ້ງຈ່ອຍແຖມກັນ ຜູ້ຕົງໜຶ່ງຈ່ອຍແຖມນາງຍິງຫອມ ສືບລັດນີ້ໜັງໃນ ນາງຍິງຫອມໃນຍາຊຶກເກົາກ້າງທີ່ຍອບກວ່າກ່ຽວກັບເລື່ອງ ກົນຊຶກເຂົາໜັງກັນ ຜິດມໍກັນເສຍແລະ ຢື້ກັນຕາຍກ້ອນໜຶ່ງ ຍ້ອນເບີແຂນມັນນາງ ເມື່ອໃນວັນທີ 7 ເດືອນ 2 2025 ເຂົ້າຍາມໄວວັນ 2 ໂມງນັ້ນນະຄະ. ບໍ່ເຕວ່າເຕມັນ ລອງໃນນາງຍິງຫອມກໍອຳໄດ້ໃຊ້ເຂົາຢື້ກັນຕາຍ ມັນເປັນຍ້ອນເປີຊຶກເກົາກ້າງເຂົາເງີກໍຫຼຽວເຂົາກວຍນະຄະອໍ. ນາງຍິງຫອມໃນຖືກຕີຍອບກຸມຂັງໄວ້ຕີຕະປາງເຊົາຊຶກເກົາກ້າງເຂົາ ຕີໃນວາງວັດຫຼວງມົນ ມັນນາງຍາຕີຍອບຕີປ້ອຍສາງລອງວານໜ້າແປ້ນ ຫຶງ 30 ວັນ ເຕັມ 1 ເດືອນແລ້ວ ຈັ່ງໄດ້ອອກມາຄືນນະຄະ. ເອົາຄະ ນີ້ກໍເປັນຂ່າວງາວດອນຊຶກເກົາກ້າງເຂົາໄດ້ປ່ອຍປັນຄືນນາງຍິງຫອມແລ້ວນະຄະ. ສືບສຽນແນວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງສັງຄະເຈົ້າ ອັນຍາຢື້ຕີເວງຜາຍຂຸນນັ້ນ ຕັ້ງຜາຍຊຸມກົ້ນໜຸ່ມໃຕ້ອ່ອນກັນຕຸຍ້ອນລອງເພງເປັງນະຄະ. ເມື່ອໃນວັນທີ 4 ເດືອນ 3 2025 ເປັນມາໃນເຈົ້າຕົນຄຸກແລະຕະກາຫຼົງມັນເຈົ້າ ຖືກຢື້ຕາຍຕີວານອຸ່ມຕຶງ ເສເວງຜາຍຂຸນ ຈຶ່ງໄດ້ປະຈານ ເຮັດໃຫ້ຄົນເມືອງຕົກໃຈຍຸບຫັນນະຄະ. ອັນຍາຢື້ຕາຍໃນຊ້ຳເປັນກ້ອນໝໍດ້ວຍເຖິງຫຼູຫຼອມປົກປ້ອງຊ່ອຍແຖມປັນກົ້ນວານກົ້ນເມືອງ ເຈົ້າຜູ້ອັນກົ້ນເມືອງທຸ່ງເມືອງປາຍຜາຍຂຸນປາງລອງ ໄລ່ປຶງອີງໃຈໃຫຍ່ແລະເປັນອັນລູ້ໃຫຍ່ຊຸມລົງ. ຈຸມກົ້ນໜຸ່ມໃຕ້ກຸໝູ່ກຸຈຸມສັ່ງອອກຫຼີກຍື່ນເຖິງ ໃຫ້ຜູ້ກ່ຽວຂ້ອງໄວ້ນ້ຳໜັກເສຍແລະ ລົງພື້ນທີ່ກວດທັດເຄື່ອງປ້ອງກັນ ໃຫ້ກໍຕາຍແລະກໍກຶດ ໄລ່ລອງເພງເປັງເປັນທຳວ່ານະຄະ. ເຈົ້າດົນຄູອັນຍາຢື້ລູ້ຫຼອນກວ່າໃນ ຊື່ຮ້ອງວ່າ ອູທຳມະສາລະ ຮ້ອງເຈົ້າຢອມ ຕະກາອ່ອນກັນຮ້ອງມັນເຈົ້າອູເປັງນະຄະເນາະ. ອາຍຸມັນເຈົ້າໃນເຕມີຢູ່ 48 ປີນະຄະ ວ່າເຈົ້າຊ້ຳເຕໄດ້ຢູ່ 28 ວານະຄະ. ເປັນເຈົ້ານັ່ງວັດທຳສາຍແລງຄຳ ກຽງໃຕ້ນະຄະເນາະ ປອກໜ້າກາດ ເສເວງຜາຍຂຸນ ຈຶ່ງໄດ້ປະຈານເຈເມີ 8 ປີປົນມາໃນນະຄະ. ອຳຖາງອຳເທີມເສຍແລະ ຊ້ຳຍາຢື້ລູ້ຫຼອນກວ່າ ລວຍກວນດັງນຳ ອຳຮູ້ລອງຮູ້ດັງສັງ ພ້ອງເງົາລາຍຫວານເມືອງສຸກສັກ ຕະກາອັນໃກ້ຈັບຈອມຫ້ອມໄປ ເຈົ້າມັນເຈົ້າກໍໄລ່ຍາຢື້ລູ້ຕາຍຈອມນະຄະ. ເຈົ້າດົນຄູໃນນະຄະເນາະ ຍາຢື້ແປດກຳນະຄະ ຕະກາມັນເຈົ້າຊື່ຮ້ອງວ່າ ຈາຍປີ ອາຍຸ 40 ປີປາຍນັ້ນເສຍແລະ ຊ້ຳຍາຢື້ສອງກຳ ລູ້ຫຼອນຕາຍເຖິງຕີວານອຸ່ມຕຶງວ່ານະຄະ. ເປັນໃຜກໍຢື້ຍ້ອນສັງແລຍາຢື້ໃນເຈີໃນ ໄປມີໃຜຢືນຢັນເສຍຕະ ອຳມີຂໍ້ອ້າງສັງເສຍແລະ ຍາຂາດາຍເຊິ່ງໃນແລະ ຄົນເມືອງອຳຮັບເບິ່ງເປັນໃນໄລ ນັບສອນວ່າເປັນລອງກໍ່ການຮ້າຍ ເປັນລອງລູ້ໃຫຍ່ຊຸມລົງນະຄະ. ເຈົ້າຕົນຄູທຳມະສາລະໃນນະຄະເນາະ ເປັນເຈົ້າຜູ້ອັນຫາຕື້ຕາງເຂົ້າກ້ຳຈ່ອຍ ຈຸມຕົງວົງກົນຫຼາຍໝູ່ຫຼາຍຈຸມນະຄະເນາະ ເຈມເອົາລອງພິງແຍ່ພິງທຸງຫຼີກລາຍແລະ ອີກບາງຄົນເຈີນທົບເພປາງຕຶກຊຶກເສີເຈີໃນ ມັນເຈົ້າຂາມຈຸ້ນພອນປາງສຸນໂຕເສຍແລະ ເອົາສາຍໃຈແລກເຮກກາງປັນ ດີຢູ່ຄົນເມືອງມາຕາເສ ເຈມເມີຊຶກມານເຕຍຶດເມືອງນັ້ນມານະຄະ. ອີງເນື້ອລອງອຳມີລອງເພງເປັງເປັນທຳໃນເສຍແລະ ຈຸມຄົນໜຸ່ມໃນເມືອງນອກເມືອງ ຫຼາຍໝູ່ຫຼາຍຈຸມອອກຫຼີກຍື່ນເຖິງຜູ້ກ່ຽວຂ້ອງໃນວັນທີ 6 ເດືອນ 3 2025 ໃນວັນດຽວກວຍ ຫຼີກຍື່ນເຖິງຄົນໜຸ່ມໃຕ້ປືນເຜົາອອກ ອຳຍອມສອງຜືນນະຄະ. ນາງເຄລີເລກໍຮັບເອົາບຸນພອນເປັນຜູ້ຂານປາກ ໃນຫຼີກຍື່ນເຖິງນັ້ນ ລາດກວ່າທີ່ດັ່ງສື່ຂ່າວຜູ້ໃດຮອກເຂົາວ່າ ຄະລາແຕ້ກໍເຕເຮັດລອງສັງກໍ ຄະເຮີຈອບດ້ວຍລີໆ ທັດສ້າງແຕ່ຕໍ່ໆກ່ອນເສຍແລະ ຈັ່ງເຮັດໃນລີຄະ. ຕົວຢ່າງມັນ ເພາະວ່າເຕປຶດຢື້ຄົນກໍໜຶ່ງຕາຍໃນ ໃຫ້ຮູ້ລອງຕາງມັນແທ້ໆກ່ອນຈັ່ງເຮັດ ອຳໃຈວ່າເຂົາຢື້ໃຜຕາຍກໍຢື້ລົງກວ່າເຊິ່ງໃນນະຄະ. ຫຼີກຍື່ນເຖິງຕາຜືນໜຶ່ງນັ້ນ ມີຈຸມຄົນໜຸ່ມໃຕ້ອັນຕົງໜຶ່ງຫຼາຍຝ່າຍ ເຂົ້າຮ່ວມອົບໂອ້ກັນເສຍແລະເປັນມາ ເຕປາຝ່າຍພິງແຍ່ພິງທຸງ ຝ່າຍໝໍສອນ ຝ່າຍສັງຄະ ອັນຕົງໜຶ່ງຢູ່ທີ່ເວງຜາຍຂຸນ ເວງປາງລອງ ເວງຢອງໂຫຍ ເວງສີກິບ ເວງຕາກຸງ ແລະ ໃນເມືອງຢາງແຫຼງ ເຈມເຈີໃນປ້ານະຄະ. ທີ່ໃນຫຼີກນັ້ນປ້າໄວ້ວ່າ ລອງສັງຄະເຈົ້າ ແລະ ຄົນເມືອງຍາຢື້ຕາຍໃນເປັນລອງກໍ່ການຮ້າຍ ລອງປົນແປນສຸນໃດສຸນເປັນຄົນ ແລະ ລອງໃນຈາງເປັນແຮງອີໃຫ້ເປັນມາແທງບັນຫາ ພາສາ ແລະ ເຈີຈາດເຈີເຄີເຈີໃນປ້າວ່ານະຄະ. ເປັນຍ້ອນສັງເສມວ່າລັກລອມປຶດຢື້ຂາຍຫຳເຈີໃນ ເຮົາຄາຕື່ນອຳຫັນດີຊ້ຳ ອຳກ້ຳແຖມ ເຮົາຄາສານຂັດເຮົາແຮງໆຄະ. ຍ້ອນເປັນນັ້ນແລະ ຈັ່ງຕຸກຍ້ອນເຖິງຜູ້ມີບຸນພອນ ແລະ ຝ່າຍພອງງາມໃນພື້ນທີ່ ໃຫ້ກວດທັດເຮັດສ້າງປັນຕາລອງເພງເປັງ ໃຫ້ຄົນດັງນຳຮູ້ຫັນຈອມ ຮູ້ແຈ້ງເສກຳວ່າໜັງໃນນະຄະ. ເຈມເມີປາງຕຶກແຕ່ເປັນທີ່ໃນເວງຜາຍຂຸນ ຄົນເມືອງກໍໄລ່ໂພ້ງປາຍກວ່າຢູ່ຈອມອອງຕີລອດເພ ປ້າເຈມເຈົ້າຄູທຳມະສາລະກໍ ລູ້ອອກຕີວັດທຳສາຍແລງຄຳ ອັນຮ້ອງວ່າວັດໃຕ້ ປອກໜ້າກາດ ເສເວງຜາຍຂຸນເສຍແລະ ໄດ້ຄ້າຍປາຍຢູ່ໄວ້ຕີວານລອຍເປົາ ລູ້ອອກຜາຍຕົກໜອງຜາຍຂຸນ ກວ່າຢູ່ຜາຍອອກໜອງ. ເຖິງມາໃນວັນທີ 4 ເດືອນ 3 2025 ໃນຊ້ຳມີລອງຕາງໂຫຼກວ່າຕີວານອຸ່ມຕຶງກຳໜຶ່ງໃນເສຍແລະ ຈັ່ງຍາລອງຮ້າຍຈະເຊິ່ງໃນນະຄະ. ກ່ຽວກັບເລື່ອງສັງຄະເຈົ້າ ແລະ ຕະກາຍາຍືໄນເສແລ ນາງຍິງຄົນເມືອງພື້ນທີ່ວຽງຜາຍຂຸນກ້ອນໜຶ່ງ ທັດສ້າງຫັນເຖິງວ່າ ເຈົ້າຄູເຮົາຂ້າໃນເປັນຄົນອັນຕັ້ງນຳໄດ້ໃສ່ໃຫຍ່ ປົກປ້ອງປັນຄົນເມືອງໃນພື້ນທີ່ ລອງຫຼີກລ່າຍໄຕ້ ແລະ ພິງແຍ່ພິງທຸງໄທເສມເຈີໃນ. ເຈົ້າຄູເຮົາຂ້າໃນໄລ່ພືດໃນແກ່ເปิ้ນເສແລ ເຮັດການຕ້ວງໜຶ່ງຕາຄົນເມືອງມາຂະອໍ ເປັນທີ່ໃສ່ໃຫຍ່ແທ້ໆວ່າໆຂະ ແລະ ເປັນຜູ້ອ່ອນໂຫນລີເຕ້ຂະອໍ ເສຍຫຼາຍນະຂະວ່າໃນ. ອໍຂະ ກຳເນີດສະໃນກໍຍິນຊົມນັບຢອງກຸມເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສງຢູ່ຂະ ຍິນຊົມນັບຢອງແມ່ນຳເສ ຂາວໃຈກໍເລຍມາສົ່ງຂະ.